ܫܠܡܐ ܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ، ܩܒܠܘܢ ܫܝܢܐ ܘܫܠܡܐ ܡܢ ܐܬܪܐ ܕܪܘܣܝܐ. ܥܡܘܟܘܢ ܝܠܗ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܐ ܡܢ ܡܕܝܢܬܐ ܕܟܪܣܢܘܕܪ. ܓܘ ܚܘܪܙܐ ܕܐܕܝܘܡ ܒܬ ܐܙܠܚ ܥܠ ܡܕܝܢܬܐ ܕܫܝܟܓܘ ܘܒܬ ܗܘܝܐ ܠܢ ܬܦܩܬܐ ܥܡ ܡܝܩܪܐ ܗܘܡܪ ܐܫܘܪܝܢ. ܡܝܩܪܐ ܗܘܡܪ، ܗܘܝܬ ܒܣܝܡܐ ܩܐ ܕܐܗܐ ܡܘܕܥܢܘܬܐ ܕܝܗܒܐ ܠܘܟ. ܐܝܢܐ ܐܙܠܚ ܠܩܕܡܐ، ܣܒܒ ܢܝܫܐ ܕܐܗܐ ܬܦܩܬܐ ܕܝܢ ܐܕܝܘܡ ܝܠܗ ܬܫܥܝܬܢ، ܠܫܢܢ، ܣܦܪܝܘܬܢ، ܡܪܕܘܬܢ، ܚܡܝܬܐ ܕܓܢܢ ܓܘ ܬܒܝܠ. ܘܐܚܬܘܢ ܕܐܟܝ ܕܐܢܐ ܐܡܪܝ ܓܘ ܫܘܪܝܐ ܕܐܗܐ ܚܘܪܙܐ، ܡܐܟ ܚܕ ܐܢܫܐ ܝܠܝܦܐ ܩܪܝܐ، ܡܐܟ ܚܕ ܐܢܫܐ ܐܘܡܬܢܝܐ، ܬܫܥܝܬܢܝܐ، ܐܚܪܢܐ ܠܐ ܝܘܢ ܒܝܕܥܝܐ ܡܘ ܬܢܝܢ. ܐܕܝܘܡ ܐܚܢܢ ܡܘܚܒ ܠܢ ܗܘܝܐ ܠܢ ܬܦܩܬܐ ܥܡܘܟܘܢ ܩܕ ܗܡܙܡܚ ܒܘܬ ܕܐܢܝ ܩܨܬ̈ܐ، ܒܘܬ ܣܦܪܝܘܬܢ، ܒܘܬ ܠܫܢܢ، ܒܘܬ ܬܫܥܝܬܢ ܘܒܘܬ ܚܡܝܬܐ ܕܓܢܢ ܥܠ ܦܬܐ ܕܐܪܥܐ. ܐܝܢܐ ܡܢ ܩܕܡܝܬܐ، ܡܕܥܝܡܘܢ ܠܗ ܓܢܘܟܘܢ. ܐܗܐ ܡܝܩܪܐ ܗܘܡܪ ܡܢܝ ܝܠܗ، ܐܝܟܐ ܒܪܝܐ ܝܠܗ، ܒܪܘܢܐ ܕܡܢܝ ܝܠܗ، ܚܕܟܐ ܫܪܚ ܡܢ ܣܝܦܪ ܘܐܙܠܚ ܠܩܕܡܐ. ܪܒܐ ܨܦܝܝ. ܚܕ ܐܝܟ ܕܐܡܝܪܘܟܘܢ ܐܢܐ ܫܡܝ ܝܠܗ ܗܘܡܪ. ܐܕܝܐ ܦܝܫܐ ܝܘܢ ܩܪܝܐ ܒܫܡܐ ܕܐܫܘܪܝܢ. ܗܠܒܬ ܪܒܐ ܓܢܬ̈ܐ ܥܕܢܐ ܫܡܥܝ ܠܗ ܗܡܙܡܢ ܕܝܝ، ܐܢܬ ܐܪܡܢܝܐ ܝܘܬ، ܣܒܒ ܥܠ ܐܫܘܪ ܝܢ ܐܝܬܢ. ܠܐ، ܐܢܐ ܠܐ ܝܘܢ ܐܪܡܢܝܐ. ܣܒܒ ܐܪܡܢܝܐ ܗܝܟ ܥܕܢܐ ܚܙܝܬܘܢ ܩܕ ܚܕ ܫܡܐ ܐܬܘܪܝܐ ܝܬܐ ܝܢ ܡܬܝ. ܠܐ ܗܘܝܐ ܗܕܟܐ. ܐܝܢܐ ܓܘ ܠܫܢܐ ܕܦܪܣܝ ܐܫܘܪܝܢ، ܝܥܢܝ ܡܢ ܒܝܬܘܬܐ ܝܢ ܡܢ ܫܒܛܐ ܕܐܫܘܪ. ܐܝܐ ܝܠܗ ܫܡܐ ܕܚܕ ܡܕܘܥܐ ܝܠܗ ܫܒܛܢܝܘܬܐ ܕܝܝ. ܠܐ ܫܒܛܢܝܘܬܐ ܕܝܝ ܒܕܗܘ ܡܥܢܝܐ ܩܕ ܐܚܢܢ ܫܬܢܚ ܫܒܛܢܝܐ، ܐܝܟ ܕܝܪܝܐ ܬܚܘܡܢܝܐ. ܐܝܢܐ ܫܒܛܐ ܕܒܢܝ̈ ܐܬܘܪ ܝܘܢ ܐܢܐ. ܐܢܐ ܦܝܫܢ ܝܠܝܕܐ ܓܘ ܐܘܪܡܝ، ܓܘ ܡܕܝܢܬܐ ܕܐܘܪܡܝ. ܐܝܢܐ ܒܒܝ ܫܡܗ ܝܗܘܐ ܒܒܓܢ، ܠܣܠܝܡܗ ܝܗܘܐ ܡܘܫܘܢ، ܐܘܢ ܝܗܘܐ ܒܢܝ̈ ܟܪܒܫ. ܣܒܒ ܐܚܢܢ ܐܒܗ̈ܬܐ ܕܝܢ، ܣܒܐ ܕܣܒܘ، ܐܬܝܐ ܝܢܐ ܫܘܬܐܣܐ ܝܢܐ ܓܘ ܟܪܒܫ. ܚܪܬܐ ܩܘܪܒܐ ܕܟܪܒܫ ܐܝܬܢ ܚܕ ܡܬܐ ܚܕܟܐ ܒܘܫ ܪܚܩܐ ܡܢ، ܒܣ ܐܝܐ ܟܪܒܫ ܬܢܐ 1 ܡܝܠ ܪܚܩܐ ܝܠܗ ܡܢ ܡܕܝܢܬܐ، 2 ܡܝܠ̈ܐ ܚܕܟܐ ܐܙܠܬ ܠܩܕܡܐ ܐܝܬܢ ܚܕ ܡܬܐ ܒܫܡܐ ܣܢܓܪ. ܣܢܓܪ ܕܒܘܪܙܘܟܢ ܟܐ ܩܪܝ، ܣܒܒ ܬܠܬܐ ܣܢܓܪ̈ܐ ܐܝܬܠܢ ܓܘ ܐܘܪܡܝ. ܐܝܢܐ ܐܝܐ ܝܠܗ ܣܢܓܪ ܕܒܘܪܙܘܟܢ، ܩܕ ܬܫܥܝܬܐ ܪܒܐ ܪܒܐ ܣܘܕܢܬܐ ܝܠܗ. ܩܡܘ ܒܘܪܙܘܟܢ ܝܢ ܡܘ ܒܘܪܙܘܟܢ؟ ܒܘܪܙܘܟܢ ܝܗܘܐ ܚܕ ܐܢܫܐ، ܗܠܐ ܐܚܢܢ ܠܐ ܝܕܥܚ ܩܕ ܥܩܪܗ ܝܗܘܐ ܐܬܘܪܝܐ ܝܢ ܠܐ ܝܗܘܐ ܐܬܘܪܝܐ، ܐܝܢܐ ܐܬܝܐ ܝܗܘܐ ܡܢ ܓܘܪܓܝܐ، ܡܢ ܬܦܠܝܣ. ܓܘ ܩܕܝܡܝ ܓܘ ܕܗܝ ܥܕܢܐ، ܣܒܒ ܓܘܪܓܝܐ ܚܕ ܩܛܥܐ ܡܢ ܐܬܪܐ ܕܐܝܪܢ ܝܗܘܐ. ܩܐ ܒܘܬ ܗܕܐ ܐܝܪܢܝ̈ܐ ܟܐ ܫܕܪܝ ܗܘܘ ܐܢܫ̈ܐ ܬܡܐ ܘܠܫܢܐ ܕܐܝܪܢܝܐ ܟܐ ܡܦܠܚܝ ܗܘܘ ܠܗ، ܡܪܕܘܬܐ ܕܐܝܪܢܝܐ ܟܐ ܡܦܠܚܝ ܗܘܘ ܠܗ. ܩܐ ܒܘܬ ܗܕܐ ܚܕ ܣܗܡܐ ܓܘܪܐ ܡܢ ܐܢܫ̈ܐ ܕܝܢ ܩܘܒܠܐ ܝܢܐ ܫܡܢ̈ܐ ܐܝܟ ܒܘܪܙܘܟܢ، ܐܘܐ ܝܗܘܐ ܚܕ ܫܡܐ ܕܗܘܡܣܐ ܕܟܬܒܐ ܕܡܠܟ̈ܐ، ܩܕ ܦܪܕܘܣܝ ܟܬܝܒܗ ܠܗ ܒܘܪܙܘ، ܝܗܘܐ ܚܕ ܡܢ ܕܐܢܝ ܓܢܒܪ̈ܐ ܚܝܠܢ̈ܐ ܕܝܗ. ܐܝܬܐ ܐܢܝ ܝܠ̈ܐ ܓܢܝܗܝ ܗܪ ܐܢܝ ܫܡܢ̈ܐ ܕܐܝܪܢܝܐ ܟܐ ܡܦܠܚܝ ܗܘܘ ܠܗܘܢ. ܒܘܪܙܘ ܚܢ ܝܗܘܐ، ܡܢ ܒܬܪ ܗܕܐ ܒܪܘܢ ܒܘܪܙܘ ܚܢ ܝܗܘܐ ܦܪܡܪܙ ܚܢ، ܒܪܘܢ ܦܪܡܪܙ ܚܢ ܝܗܘܐ ܩܗܪܡܢ ܚܢ، ܓܗܢܓܝܪ ܚܢ، ܒܝܕܥܝܐ ܡܘܕܝ ܗܕܟܐ ܬܢܚ. ܐܢܝ ܟܘܫܘܢܝ̈ܐ ܗܘܝܢܐ، ܐܬܝܢܐ ܒܘܝܪܢܐ ܓܘ ܐܝܪܢ. ܐܝܪܢ ܩܘܒܠܬܐ ܝܠܗ ܒ، ܝܥܢܝ ܐܝܪܢ ܠܐ ܐܚܪܢܐ ܗܝ ܥܕܢܐ ܛܠܝܐ ܝܕܥܝ ܗܘܐ ܩܕ ܐܢܝ ܢܘܟܪ̈ܝܐ ܝܢܐ، ܐܢܝ ܚܫܒܝ ܗܘܐ ܐܝܪܢܝ̈ܐ. ܐܬܝܢܐ ܥܒܝܪܢܐ ܬܡܐ ܗܘ ܣܥܬ ܗܝ ܡܬܐ ܝܗܒܘܢܐ ܐܝܟ، ܬܢܚ، ܚܕ ܦܫܫ ܡܢ ܚܘܟܡܐ ܩܬܝܗܝ ܩܕ ܚܝܝ ܓܘܗ. ܐܘ ܙܐ ܐܚܪܢܐ ܡܥܠܡ ܝܠܗ ܒܘܪܙܘ ܚܢ ܕܪܓܘ ܝܠܗ ܝܗܘܐ general ܓܘ ܟܘܫܘܢܐ ܕܓܘܪܓܝܐ. ܓܘ ܟܘܫܘܢܐ ܝܗܘܐ general ܩܕ ܓܘ ܐܘܪܡܝ، ܓܘ ܐܝܪܢ ܓܘ ܩܪܝܢ ܣܪܬܝܦ، ܣܪܬܝܦ ܝܥܢܝ general. ܐܘܐ ܣܪܬܝܦ ܒܘܪܙܘ ܚܢ ܝܗܘܐ ܚܕ ܐܢܫܐ ܪܒܐ ܓܘܪܐ، ܪܒܐ ܡܪܐ ܫܡܐ ܓܘ ܐܝܪܢ، ܘܓܘ ܥܕܢܐ ܕܦܠܫܐ ܩܕܡܝܐ ܗܘܐ ܠܗ ܗܝܪܢܐ ܪܒܐ ܓܘܪܐ ܩܐ ܐܬܘܪ̈ܝܐ ܕܝܢ، ܓܘ ܓܒܢܐ ܟܘܫܘܢܐ ܕܐܝܪܢ ܡܢ ܚܘܟܡܐ ܗܘܐ ܠܗ ܝܗܘܐ ܒܫܩܠܐ. ܝܡܝ ܕܗܝ ܡܬܐ ܝܠܗ. ܝܡܝ ܫܡܗ ܝܠܗ ܣܘܦܝܐ، ܒܪܬܐ ܕܒܒܠܐ ܕܣܢܓܪ. ܐܝܢܐ ܐܢܐ ܠܐ ܓܘ ܟܪܒܫ ܠܐ ܓܘ ܣܢܓܪ ܠܐ ܝܘܢ ܗܘܝܐ، ܐܢܐ ܗܘܝܢ ܓܘ ܡܕܝܢܬܐ ܕܐܘܪܡܝ. ܐܝܢܐ ܚܘܒ ܟܝܢܝܬܐ ܝܠܗ ܐܝܟ ܬܘܪܡܢ ܡܬܘ̈ܬܐ ܕܝܢ ܝܗܘܐ، ܝܥܢܝ ܕܒܝܬܘܬܐ ܕܝܢ ܐܣܝܪܬܐ ܗܘܐ ܒܕܐܢܝ ܡܬܘ̈ܬܐ، ܩܐ ܒܘܬ ܗܕܐ ܓܘ ܣܢܓܪ ܐܝܬ ܗܘܐ ܠܢ ܐܚܢܢ ܚܩܠܢ̈ܐ، ܐܝܬ ܗܘܐ ܠܢ ܒܚܟܢ̈ܐ، ܓܘ ܟܪܒܫ ܐܝܬ ܗܘܐ ܠܢ ܚܕ ܒܝܬܐ، ܩܕ ܒܝܬܐ ܐܚܪܢܐ، ܡܢ ܒܬܪ ܦܠܫܐ ܬܠܝܚܐ ܝܗܘܐ، ܠܐ ܝܗܘܐ ܐܢܫ̈ܐ ܝܬܝܒܐ ܓܘܗ. ܐܝܢܐ ܗܝ ܕܘܟܢ ܐܢܐ ܠܒܠܝ ܒܐܬܝܐ ܝܠܗ ܩܕ ܗܝ ܕܪܬܢ ܗܪ ܗܕܐ ܦܝܫܬܐ ܝܗܘܐ ܚܕܟܡܐ ܓܘܪ̈ܕܐ، ܚܕܟܡܐ ܟܬܘ̈ܐ، ܚܕܟܡܐ ܡܢܕܝܢ̈ܐ ܗܕܟܐ ܩܝܡܐ ܓܘܗ. ܗܘܐ ܠܝ ܓܘ ܐܘܪܡܝ ܚܕ ܥܕܢܐ ܐܣܝ ܠܝ ܫܘܡܢܐ ܘܩܕ ܫܛܛ ܠܝ. ܐܬܐ ܠܗ ܩܬܝ ܐܡܝܪܗ ܩܕ ܗܘܡܪ ܐܢܝ ܡܢܕܝܢ̈ܐ ܣܘܕܢ̈ܐ ܬܢܘܝܬ̈ܐ ܗܕܟܐ ܩܡܘ ܠܐ ܝܘܬ ܒܟܬܒܐ؟ ܐܡܝܪܝ ܐܣܝ ܠܝ ܚܘܕܝ ܐܝܡܢ ܟܬܒܢ ܠܗܘܢ؟ ܐܢܐ ܥܕܢܐ ܠܝܬ ܠܝ. ܐܢܐ ܓܘ ܝܘܡܐ ܙܘܕܐ ܡܢ 14 ܣܥܬ ܦܠܚܐ ܝܘܢ. ܥܕܢܐ ܠܝܬ ܠܝ. ܐܚܪܢܐ ܡܢܕܝ ܦܝܫܐ ܝܠܗ ܩܬܝ، ܒܝܕܥܝܐ ܐܚܪܢܐ pollution ܚܝܘܬܝ ܝܠܗ ܦܝܫܐ، ܗܝܟ ܡܢܕܝ. ܐܢܐ ܠܐ ܝܢܐ ܚܡܪܐ ܓܘܗ ܠܝܬ. ܐܝܬܐ. ܐܡܝܪܗ ܕܐܟܝ ܝܠܗ ܐܢܐ ܥܒܕܢ ܚܕ interview ܡܢܘܟ؟ ܐܡܝܪܝ ܚܝ ܐܝܐ ܗܘܐ ܠܗ interview، ܟܐ ܡܨܚ ܥܒܕܚ ܠܗ ܓܘ office، ܟܐ ܡܨܚ ܥܒܕܚ ܠܗ ܓܘ ܕܘܟܢ̈ܐ ܐܚܪ̈ܢܐ، ܓܢܒܚ ܚܕܟܡܐ ܡܢ ܣܥܬܢ. ܪܒܐ ܫܢ̈ܐ ܡܢ ܩܕܡ ܐܕܝܐ ܫܘܪܝܐ ܠܢ ܐܗܐ. ܡܚܠܝܬܐ ܡܢܕܝ ܬܠܝܦܘܢ. ܐܢܐ ܩܘܒܠܐ ܠܝ ܒܚܕܘܬܐ ܘܐܣܝ ܠܝ ܐܬܐ ܠܗ ܫܘܪܐ ܠܗ audio ܡܢܝ ܥܒܕܐ interviews. ܐܝܢܐ ܐܕܝܐ ܝܘܚ ܚܕܟܡܐ ܟܝܬܐ ܓܘܗ ܡܪ ܬܟܬ ܥܒܕܚ ܗܘܐ ܠܗ video، ܒܠܟܐ ܕܣܗܡܐ ܦܝܫܐ ܕܝܗ ܩܕ ܝܠܗ ܦܝܫܐ ܡܨܚ ܥܒܕܚ ܠܗ video. ܐܝܢܐ ܗܘ ܡܢܕܝ ܩܕ ܗܘܐ ܠܗ ܐܗܐ ܩܕ ܗܠ ܩܕ ܐܢܐ ܬܫܥܝܬܐ ܕܚܝܘܬܝ ܡܢ ܙܥܘܪܘܬܝ ܗܠ ܥܕܢܐ ܕܫܢܬܐ ܕ1984 ܩܕ ܐܬܐ ܠܝ ܠܐܟܐ ܓܘ ܐܡܪܝܟܐ، ܐܝܐ ܗܘܓܝܐ ܝܘܢ ܩܐ ܐܣܝ ܠܝ ܥܠ tape. ܦܠܝܛܐ ܠܗ ܐܝܟ 80، ܠܡܐ 84 ܝܢ 86 ܣܥܬ̈ܐ ܩܕ ܝܘܚ ܐܚܢܢ ܥܒܝܕܐ interview. ܗܠܐ ܒܠܟܐ ܗܪ ܚܕ ܚܕܟܡܐ ܥܕܢܐ ܙܐ ܦܝܫܐ ܝܠܗ ܡܢ ܒܬܪ ܗܕܐ. ܕܐܬܝ ܡܢ ܒܬܪ ܗܕܐ ܐܚܪܢܐ ܟܡܝܠܘܬܐ ܕܚܝ̈ܐ ܗܘܝܐ ܝܢܐ. ܝܥܢܝ ܬܡܐ ܒܬ ܚܝ̈ܐ ܚܕ ܥܕܢܐ ܝܢܐ، ܚܕ ܥܕܢܐ ܝܢܐ ܐܚܟܝ ܒܫܩܠܐ ܕܚܕ ܡܢܕܝ ܝܢܐ، ܡܢ ܒܬܪ ܗܕܐ ܝܗܒܐ ܕܚܕ ܡܢܕܝ. ܗܕܝܐ ܗܘ ܡܢܕܝ ܕܩܕ ܐܢܐ ܝܗܒܐ ܝܘܢ ܓܘܗ ܦܝܫܐ ܝܠܗ. ܒܠܟܐ ܕمثلا ܚܕ ܗܠ 150 ܣܥܬ̈ܐ ܒܚܝܠܐ ܕܐܠܗܐ ܒܬ ܐܙܠܚ ܠܩܕܡܐ. ܐܝܬܐ ܐܗܐ ܒܥܝܐ ܝܠܗ، ܘܣܝܠܝ ܝܢ ܝܥܠܝ، ܒܥܝܢܐ ܥܒܕܝ ܠܗ ܚܕ ܟܬܒܐ ܡܢ ܒܬܪ ܕܝܝ ܕܐܟܝ ܒܣܡܐ ܠܗ، ܟܐ ܡܨܝ ܥܒܕܝ ܠܗ. ܐܝܢܐ ܐܢܐ ܠܐ، ܗܠܐ ܠܐ ܝܢܐ ܚܐܨܪ. ܐܝܢܐ ܚܕܐ ܬܘܪܝܬܐ ܦܘܫܩܘܢ ܡܢ ܦܪܩܠܝ ܥܕܢܐ ܕܐܚܪܢܐ ܐܢܐ ܟܠܝ ܛܒܐ ܒܬ ܗܘܢ ܥܠ ܪܗܬܐ ܕܚܝܘܬܝ. ܒܟܠ ܐܚܘܠ ܐܗܐ ܐܢܐ ܒܥܝܢ ܗܘܐ ܬܢܝ ܗܘܐ ܠܟܝ ܩܕ ܫܪܚ ܠܗ ܚܝܘܬܝ ܡܢ ܐܘܪܡܝ ܡܢ ܕܗܝ ܥܕܢܐ ܩܕ ܝܘܢ ܒܬܟܪܐ. ܐܝܟ ܕܐܡܝܪܝ ܩܐ ܕܝܟܝ ܩܕ ܒܢܝ̈ ܐܒܗܬܝ ܡܢ ܕܐܢܝ ܡܬܘ̈ܬܐ ܡܢ ܟܪܒܫ ܡܢ ܣܢܓܪ، ܐܝܢܐ ܐܢܐ ܗܘܝܐ ܝܘܢ ܓܘ ܐܘܪܡܝ. ܬܪܝ ܝܠ̈ܐ ܗܘܝܢ ܝܠܗ ܡܢ ܩܕܡ ܕܝܝ، ܚܕ ܒܪܬܐ ܚܕ ܒܪܘܢܐ. ܐܝܢܐ ܬܘܪܒܢܬܐ ܐܢܝ ܡܘܢܝܚܐ ܝܢܐ ܓܘ ܓܝܠܘܬܐ، ܝܢ ܓܘ ܙܥܘܪܘܬܐ ܕܝܗ، ܣܒܒ ܓܘ ܕܗܝ ܥܕܢܐ ܚܕ ܐܦܝܕܡܝ، ܚܕ ܡܪܥܐ ܬܦܝܢܐ ܝܗܘܐ، ܐܝܐ ܕܩܕ meningitis ܬܢܘܝܐ ܝܢܐ ܠܐܟܐ. ܐܢܝ ܕܒܝܩܐ ܝܢܐ ܬܘܪܒܢܬܐ ܡܢ ܕܐܢܝ، ܬܘܪܒܢܬܐ ܚܕ ܒܬܪ ܕܗܘ ܐܚܪܢܐ ܡܝܬܐ ܝܢܐ. ܐܝܬ ܚܪܬܐ ܐܢܐ ܗܘܝܐ ܝܘܢ. ܡܢ ܒܬܪ ܕܝܝ ܗܘܝܐ ܝܠܗ ܚܕ ܐܚܘܢܐ، ܡܢ ܒܬܪ ܕܐܝܐ ܗܘܝܐ ܝܠܗ ܬܪܝ ܚܬܘ̈ܬܐ ܐܚܪ̈ܢܐ. ܩܕ ܐܕܝܘܡ ܐܚܟܝ ܚܕ ܚܬܝ ܓܘܪܬܐ، ܗܠܒܬ ܡܢܝ ܙܥܘܪܬܐ ܝܠܗ، ܡܢ ܐܚܘܢܝ ܙܥܘܪܬܐ ܝܠܗ. ܐܝܢܐ ܡܢ ܕܗܝ ܚܬܢ ܐܚܪܬܐ ܩܕ ܝܗܘܐ، ܐܡܝܪܝ ܩܐ ܕܝܟܝ، ܬܪܝ ܚܬܘ̈ܬܐ ܗܘܐ. ܐܗܐ ܝܠܗ ܚܬܝ ܓܘܪܬܐ ܦܝܫܐ ܝܠܗ ܠܐܟܐ ܓܘ Turlock، California. ܚܕܐ ܐܢܐ ܦܝܫܐ. ܐܝܬ ܐܚܪܢܐ ܚܙܚ ܐܠܗܐ ܗܠ ܐܝܟܐ ܒܬ ܝܗܒܠ ܠܢ ܦܪܣܐ. ܓܢܐ ܐܢܐ ܣܒܒ ܗܣܢܝ ܝܠܗ ܩܬܝ ܫܪܝܬܐ ܕܐܗܐ ܣܗܡܐ. ܩܡܘܕܝ؟ ܣܒܒ ܐܝܟ ܕܐܡܝܪܝ ܩܐ ܕܝܟܝ ܡܢ ܘܣܝܠܝ ܫܡܘܢܘܦ ܓܘܪܒܐ ܝܘܚ ܥܒܕܚ ܠܗ. ܐܢܐ ܠܒܠܝ ܒܐܬܝܐ ܝܠܗ، ܐܢܐ ܩܕܡܝܬܐ ܦܝܫܢ ܝܠܝܕܐ ܓܘ 1936، ܓܘ ܐܫܒܛ، 6 ܒܐܫܒܛ، 1936. ܗܠ 41، ܩܕ ܝܘܢ ܐܢܐ ܗܘܝܐ ܬܡܐ 5 ܫܢ̈ܐ. ܗܝ ܥܕܢܐ ܐܢܐ ܒܬܟܪܐ ܝܘܢ ܐܢܝ ܕܟܪ̈ܐ ܕܝܝ. ܐܢܐ ܟܐ ܬܟܪܢ ܩܕ ܕܐܟܝ ܚܝܠܘ̈ܬܐ ܕܪܘܣܝܐ ܥܒܪܘܢ ܠܐܝܪܢ. ܗܝ ܥܕܢܐ ܐܚܢܢ ܠܐ ܝܕܥܚ ܗܘܐ، ܡܢ ܒܬܪ ܗܕܐ ܝܕܥ ܠܝ ܩܕ ܡܘܕܝ ܝܠܗ ܬܫܥܝܬܐ. ܩܕ ܐܢܝ ܐܬܐ ܠܗܘܢ ܥܒܪܘܢ ܓܘ ܐܝܪܢ ܓܘ ܫܢܬܐ 1941. ܣܒܒ ܓܘ ܕܗܝ ܥܕܢܐ ܐܬܪܐ ܕܐܝܪܢ ܝܗܘܐ ܚܕ ܐܬܪܐ ܪܒܐ ܐܢܢܩܝܐ ܩܐ ܓܪܡܢܝܐ، ܩܐ ܚܝܠܘ̈ܬܐ ܕܓܪܡܢ. ܩܕ ܝܗܘܐ ܡܢܝܗܝ ܐܝܛܠܝܐ، ܡܢܝܗܝ ܬܘܪܟܝܐ، ܚܕܟܡܐ ܐܬܪ̈ܘܬܐ ܐܚܪ̈ܢܐ. ܐܢܝ ܡܘ ܒܥܝܐ ܝܗܘܘ ܥܒܕܝ ܗܘܘ ܬܡܐ؟ ܒܥܝܐ ܝܗܘܘ ܥܒܪܝ ܗܘܘ ܓܘ ܐܝܪܢ، ܠܐ ܩܕ ܚܝܠܘ̈ܬܐ ܕܓܪܡܢܝܐ ܐܬܝ ܗܘܘ ܟܘܫܘܢ ܓܪܡܢܝܐ ܥܒܪܐ ܗܘܐ ܓܘ، ܐܝܢܐ ܓܣܘܣ ܕܓܪܡܢܝܐ. ܐܢܝ ܥܒܪܘܢ ܓܘ ܐܬܪܐ، ܩܕ ܗܡܙܡܝ ܡܢ ܡܠܬ، ܥܒܕܝ ܠܗ ܗܙܪ ܡܠܬ، ܩܕ ܐܢ ܡܢ ܓܣܢ ܚܕ ܚܝܠܐ ܐܬܐ ܠܗ ܠܓܒܐ ܕܛܝܪܬܐ ܕܝܗ، ܡܠܬ ܗܘܝܐ ܗܙܪ ܩܬܗ. ܡܘ ܝܗܘܐ ܐܗܐ؟ ܩܡܘ ܐܗܐ ܫܘܠܐ ܥܒܕ ܗܘܐ؟ ܓܘ ܫܢܬܐ ܕ1939 ܫܘܪܐ ܠܗ ܦܠܫܐ ܬܒܝܠܝܐ ܩܕܡܝܐ. ܓܪܡܢܝܐ ܪܒܐ ܗܫܝܪ ܝܗܘܐ، ܒܥܝܐ ܝܗܘܐ ܚܕ ܡܢܕܝ ܥܒܕܝ ܗܘܐ ܩܕ ܚܕ ܡܢ ܕܐܢܝ ܚܝܠܘ̈ܬܐ، ܩܕ ܝܗܘܐ ܪܒܐ ܚܝܠܢܐ، ܪܒܐ ܐܢܢܩܝܐ ܩܬܗ ܝܗܘܐ ܚܝܠܐ ܕܪܘܣܝܐ، ܡܢ ܐܢܓܠܣܢܝ̈ܐ، ܡܢ ܐܡܪܝܟܝ̈ܐ، ܡܢ ܦܪܢܣܝ̈ܐ ܘܣܗܡܐ ܕܡܢܕܝ ܕܝܗ، ܚܘܛ ܐܪܥܐ ܕܝܗ. ܐܢܝ ܓܪܘܒܐ ܗܘܐ ܩܕ ܚܕ ܓܘܕܐ ܡܚܝ ܗܘܐ ܡܢ ܬܘܪܟܝܐ ܥܠ ܐܝܪܢ ܗܠ ܕܐܙܠ ܗܘܐ ܠܐܦܓܢܣܬܢ. ܩܡܘܕܝ ܗܘ ܓܘܕܐ ܡܚܝ ܗܘܐ ܬܡܐ؟ ܩܕ ܐܡܪܝܟܝ̈ܐ ܐܢܓܠܣܢܝ̈ܐ ܠܐ ܗܘܝ ܗܘܐ ܠܗܘܢ ܐܘܪܚܐ ܕܒܪܙܐ ܩܕ ܡܡܛܝ ܗܘܐ ܚܝܠܐ ܩܐ ܪܘܣܢܝܐ. ܣܒܒ ܒܝܕܥܝܐ ܝܬܘܢ ܓܢܘܟܘܢ ܓܘ ܕܗܝ ܥܕܢܐ ܪܘܣܢܝܐ ܡܠܬ ܓܘܪܬܐ ܗܘܐ، ܐܝܢܐ ܚܕ ܡܠܬ ܝܗܘܐ ܡܣܟܢܬܐ، ܚܕ ܡܠܬ ܝܗܘܐ ܠܝܬ ܗܘܐ ܠܗ ܒܣܐ ܙܘܙ̈ܐ ܐܝܟ ܐܡܪܝܟܐ ܝܢ ܐܝܟ England. ܐܝܢܐ ܓܪܘܒܐ ܗܘܐ ܩܕ ܐܢܝ ܗܝܪܝ ܗܘܘ ܠܗܘܢ. ܐܕܝܐ ܡܘ ܓܘܪ ܗܝܪܝ ܗܘܘ ܠܗܘܢ؟ ܓܘ ܟܠ ܢܗܪ̈ܘܬܐ، ܬܢܚ ܡܢܕܝ ܕܝܡܬ̈ܐ ܦܬܝܚ̈ܐ ܕܕܘܢܝܐ، ܓܪܡܢܝܐ ܐܝܬ ܗܘܐ ܠܗܘܢ ܩܘܫܘܢܐ ܕܓܡܝ̈ܐ، ܐܝܬ ܗܘܐ ܠܗܘܢ submarines، ܐܝܬ ܗܘܐ ܠܗܘܢ ܐܢܝ ܕܚܕ ܬܚܘܬ ܡܝ̈ܐ ܟܐ ܨܠܝ. ܐܢܝ ܩܕ ܝܗܘܐ ܡܡܛܘܝܐ ܡܐܟܘܠܬܐ، ܡܡܛܘܝܐ ܐܣܒܒ̈ܐ، ܡܡܛܘܝܐ ܡܢܕܝ ܐܚܪܢܐ ܗܝܪܬܐ ܩܐ ܪܘܣܝܐ ܡܢ ܐܘܪܚܐ ܕSweden، ܒܐܬܝܐ ܓܘ Adriatic، ܡܢ ܬܡܐ ܒܐܬܝܐ ܠSaint Petersburg، ܝܢ ܕܘܟܢ̈ܐ ܕܐܙܒܢ ܕܝܗ. ܓܡܝ̈ܐ ܟܠܗ ܡܚܪܘܒܐ ܝܗܘܐ، ܡܚܝܐ ܝܗܘܐ. ܣܒܒ ܐܢܝ ܓܡܝ̈ܐ ܠܐ ܝܗܘܐ ܓܡܝ̈ܐ ܕܦܠܫܐ، ܐܝܢܐ ܐܢܝ ܓܡܝ̈ܐ ܕcargo ܗܘܐ، ܡܥܒܪܬܐ ܕܛܥܢܐ. ܟܠܗ ܐܢܝ ܡܚܝܐ ܝܗܘܐ، ܫܡܝܛܐ ܠܗܘܢ. ܐܚܪܢܐ ܐܘܪܚܐ ܠܐ ܦܝܫܠܗ ܩܬܗ. ܐܘܪܚܐ ܦܝܫܠܗ ܚܕ ܒܚܕ ܨܘܠܠ ܠܗܘܢ ܓܢܝܗܝ ܩܕ ܐܢ ܐܢܝ ܐܬܝ ܐܗܐ ܓܘܕܐ ܓܘ ܐܝܪܢ ܓܪܫܝ ܠܗ، ܐܘܪܚܐ ܕܝܡܐ ܕܐܘܩܝܢܘܣ ܓܘܪܬܐ ܒܩܛܥܐ ܝܢܐ ܡܢ ܪܘܣܝܐ. ܩܐ ܒܘܬ ܗܕܐ ܐܢܝ ܠܐ ܡܨܝ ܡܝܬܝ ܡܢܕܝ ܡܢ ܬܡܐ، ܐܝܬ ܒܬܪ̈ܟܐ ܡܘܪܝ ܠܗܘܢ ܓܣܐ ܬܡܐ. ܐܚܟܝ ܒܣ ܝܗܘܐ ܩܕ ܚܕ ܐܘܐ ܓܘܕܐ ܗܘܝ ܗܘܐ ܬܡܐ ܩܕ ܐܢܝ ܦܠܫܝ ܗܘܘ ܩܡ، ܠܐ ܫܒܩܝ ܗܘܘ ܡܝ ܒܙܡܬܝ ܗܘܘ. ܗܝ ܥܕܢܐ ܡܘܕܝ ܗܘܝܐ ܗܘܐ؟ ܫܟܠܐ ܕܕܘܢܝܐ ܟܠܗ ܒܫܚܠܦܐ. ܕܐܬܝ ܗܘܘ ܪܘܣܢܝܐ ܩܕ ܝܗܘܐ ܚܕ ܚܝܠܐ ܪܒܐ ܡܙܕܝܢܐ ܩܐ ܓܪܡܢܝܐ، ܕܐܬܝ ܗܘܘ ܒܬ ܗܘܐ ܗܝܟ ܡܢܕܝ، ܣܒܒ ܠܐ ܗܝܪܬܐ ܐܝܬ ܗܘܐ ܠܗ ܡܢ ܗܝܟ ܕܘܟܐ، ܓܢܗ ܩܐ ܓܢܗ ܙܐ ܠܐ ܡܨܐ ܗܝܟ ܡܢܕܝ ܥܒܕ ܗܘܐ. ܩܐ ܒܘܬ ܗܕܐ ܡܚܝܬܐ ܕܝܗ ܪܒܐ ܗܣܢܝ ܗܘܐ. ܚܙܐ ܠܘܟܘܢ ܙܐ ܩܕ ܡܘܕܝ ܠܐ ܚܫ ܠܗܘܢ ܠStalingrad، ܠܐ ܒܝܕܥܝܐ ܚܫ ܠܗܘܢ ܠܗܪܙܒܢ ܡܘܣܟܘ، Leningrad. ܗܠ ܕܗܝ ܕܘܟܢ̈ܐ ܚܫ ܠܗܘܢ. ܐܕܝܐ، ܐܘ ܐܘܪܚܐ ܡܘ ܓܘܪ ܝܣܪܝ ܗܘܐ ܠܗ ܬܡܐ؟ ܗܠܒܬ ܐܗܐ ܚܕ ܬܢܝܬܐ ܥܒܝܕܐ ܗܘܐ، ܐܗܐ ܗܘ ܡܢܕܝ ܝܗܘܐ ܩܕ ܓܘ ܥܕܢܐ ܕܦܠܫܐ ܩܕܡܝܐ ܙܐ ܗܘܝܐ ܗܘܐ. ܓܘ ܥܕܢܐ ܕܦܠܫܐ ܩܕܡܝܐ ܡܠܬ ܕܝܢ ܟܠܝܬܐ ܗܘܐ ܩܡ ܕܐܢܝ ܚܝܠܘܬ̈ܐ ܕܓܪܡܢܝܐ ܩܕ ܡܥܒܪܝ ܗܘܘ ܠܗ ܓܘ، ܩܕ ܥܒܪܐ ܗܘܐ ܓܘ ܐܝܪܢ. ܠܐ ܡܨܝ ܠܗܘܢ ܒܝܗ، ܣܒܒ ܡܠܬ ܕܝܢ ܠܐ ܝܗܘܐ ܡܢ ܓܪܡܢܝ ܦܠܫܐ، ܦܠܫܐ ܗܘܐ ܡܢ ܟܘܪܕܝܐ، ܦܠܫܐ ܗܘܐ ܡܢ ܬܘܪܟܝܐ، ܩܕ ܐܢܝ ܐܝܬ ܗܘܐ ܠܗܘܢ ܚܕܟܡܐ ܚܝܠܘܬ̈ܐ ܕميليشيا ܬܢܚ. ܒܠܟܐ ܩܘܫܘܢ ܐܝܬ ܗܘܐ ܠܗ، ܬܘܪܟܝܐ ܐܝܬ ܗܘܐ ܠܗ ܩܘܫܘܢ، ܐܝܢܐ ܗܝܪܢܐ ܕܝܗ ܝܗܘܐ ܟܘܪܕܝܐ، ܩܕ ܐܢܝ ܟܘܪܕܝܐ ܟܠܗ ܥܠ ܣܘܣܐ ܝܬܝܒܐ، ܬܘܦܢܓܐ ܥܠ ܪܘܫܗ، ܦܠܫܐ ܕܪܩܘܒܠ ܕܝܗ. ܠܐ ܝܗܘܐ ܚܕ ܡܫܘܬܣܬܐ، ܚܕ ܡܪܐ ܕܩܘܫܘܢ، ܡܪܐ ܕܪܝܙܐ. ܐܬܐ ܠܗܘܢ، ܐܢܐ ܒܣ ܦܠܫܐ ܩܕܡܝܐ ܒܥܒܕܐ ܝܘܢ. ܐܬܐ ܠܗܘܢ ܐܢܓܠܣܢܝ̈ܐ، ܗܘܝܪ ܠܗܘܢ ܩܐ ܒܢܝ̈ ܡܠܬ ܕܝܢ، ܐܡܝܪܗܘܢ ܩܕ ܬܪܨܘܢ ܚܕ ܩܘܫܘܢ ܡܢ ܓܢܘܟܘܢ. ܡܠܬ ܕܝܢ ܙܐ ܐܢܐ ܟܪܝܬܐ ܒܥܒܕܐ ܝܘܢ، ܗܘܝܪ ܠܗܘܢ ܬܘܪܨ ܚܕ ܩܘܫܘܢ ܕميليشيا، ܝܥܢܝ ܠܐ ܚܕ ܩܘܫܘܢ ܠܒܝܫܬܐ ܓܘܠܐ ܕܩܘܫܘܢܝܐ ܝܢ ܡܘܕܝ، ܗܪ ܒܕܐܢܝ ܓܘܠܐ ܕܡܬܘܬ̈ܐ، ܐܝܢܐ ܚܕ ܬܘܦܢܓܐ ܗܘܐ ܠܗܘܢ ܒܐܝܕܝܗܝ، ܣܡܐ ܙܘܕܐ ܕܐܢܝ ܬܘܦܢܓ̈ܐ ܙܐ ܒܝܗܒܐ ܝܗܘܐ ܩܬܝܗܝ، ܗܪ ܗܘ ܒܘܪܙܘܟܢ ܝܗܘܐ ܩܕ ܝܗܘܐ ܐܢܐ ܗܡܙܘܡܐ ܒܣ ܡܬܐ ܣܢܓܪ. ܚܕ ܡܢܝܗܝ ܐܘܢ ܝܗܘܐ. ܙܘܪܙ ܠܗܘܢ 4000 ܦܠܫ̈ܐ. 4000 ܦܠܫ̈ܐ ܝܗܘܐ، ܬܪܝ ܣܗܡ̈ܐ ܦܘܠܝ ܗܘܘ. ܚܕ ܣܗܡܐ ܝܗܘܐ ܦܠܫ̈ܐ ܡܢ ܚܟܪܝ ܕܝܪܐ ܗܘܐ ܬܡܐ، ܝܬܝܒܐ ܠܐܘܪܡܝ ܠܣܠܡܣ. ܚܕ ܣܗܡܐ ܝܗܘܐ ܓܢܗ ܒܢܝ̈ ܐܘܪܡܝ ܩܕ ܝܗܘܐ ܩܝܡܐ ܠܗܝܘܪܐ ܠܕܐܢܝ ܒܢܝ̈ ܐܘܡܬܐ ܕܝܢ. ܠܐ ܝܘܢ ܒܝܕܥܝܐ ܡܘ ܩܘܡܬܐ ܝܠܗ ܬܡܐ، ܐܝܢܐ ܬܫܥܝܬܐ ܒܐܬܝܐ ܝܠܗ ܚܕ ܙܠܘܡܝܐ ܪܒܐ ܓܘܪܐ ܥܠ ܡܠܬܐ ܕܝܢ، ܥܠ ܐܘܡܬܐ ܕܝܢ ܓܘ ܐܘܪܡܝ. ܣܒܒ ܐܢܝ ܕܩܕ ܝܗܘܘ ܡܢ ܗܟܪ̈ܐ ܐܬܝܐ ܟܠ ܡܪܐ ܕܫܡܐ ܗܘܐ، ܟܠ ܐܝܬܘܢ، ܟܠ ܕܘܟܐ ܟܬܒܐ ܒܟܬܒܐ ܒܫܡܢ̈ܐ ܒܟܬܒܐ ܗܘܐ، ܡܠܟ ܐܣܡܥܝܠ، ܡܠܟ ܒܪܚܘ، ܡܠܟ ܠܐ ܝܘܢ ܒܝܕܥܝܐ ܡܘܕܝ، ܡܘܕܝ، ܐܢܝ، ܐܝܢܐ ܓܘ ܐܘܪܡܝ ܐܚܢܢ ܐܝܬ ܗܘܐ ܠܢ ܚܕ ܩܘܫܘܢ ܐܠܦܐ ܓܢܬ̈ܐ، ܩܘܫܘܢ ܬܚܘܬ ܐܝܕܐ ܕܐܓܐ ܦܛܪܘܣ ܝܗܘܐ، ܩܕ ܝܗܘܐ ܐܢܝ ܡܢ ܓܢܗ ܒܢܝ̈ ܐܘܪܡܝ، ܐܝܢܐ ܬܓܒܪܢܐ ܕܝܗ ܝܗܘܐ ܚܕ general ܪܒܐ ܓܘܪܐ، ܗܠܒܬ general ܠܐ ܝܠܗ ܩܕ ܩܘܡ ܡܥܢܝ، ܩܘܫܘܢ ܝܗܒܠ ܠܗܘܢ ܕܪܓܐ ܥܠ ܪܘܫܢܐ، ܐܝܢܐ ܐܝܬ ܡܓܕ ܫܘܠ general ܥܒܕ ܗܘܐ، ܐܘܢ ܝܗܘܐ ܪܦܐܝܠ ܚܢ ܕܒܒܪ. ܐܝܢܐ ܓܘ ܬܫܥܝܬܐ ܕܒܢܝ̈ ܡܠܬܢ ܩܕ ܝܠܗ ܝܫܝܒܬܐ ܬܡܐ، ܐܗܐ ܐܢܫܐ ܐܚܟܝ، ܐܢܐ ܐܝܬ ܪܒܐ ܪܒܐ ܚܙܝܐ ܝܘܢ ܡܢܗ ܚܡܫܐ ܓܪ̈ܓܐ ܝܠܗ. ܝܥܢܝ ܗܝܟ ܡܢܕܝ ܠܝܬܢ ܒܬܢܬܐ ܗܘ ܐܢܫܐ. ܗܐ، ܚܕ ܪܦܐܝܠ ܚܢ ܙܐ ܐܝܬ ܗܘܐ ܗܕܟܐ ܗܕܟܐ. ܐܝܢܐ ܐܢܐ ܚܙܝܘܢ ܒܥܝܢܝ، ܐܢܐ ܗܘܝܢ ܫܡܥܢܐ ܐܠܗ، ܗܩܝܬܐ ܕܩܕ ܝܗܘܐ ܗܩܘܝܐ ܩܐ ܕܝܢ، ܒܚܙܝܐ ܝܘܢ ܩܕ ܗܘ ܟܡܐ ܓܢܒܪܐ ܝܗܘܐ. ܐܝܐ ܐܘܡܬܐ، ܐܢ ܠܐ ܡܨܝܐ ܗܘܐ، ܠܐ ܡܨܝ ܗܘܐ ܐܢܝ ܡܩܝܡܝ ܗܘܐ ܠܗ ܟܠܝ ܗܘܐ ܩܡ ܓܪܡܢܝܐ، ܩܡ ܬܘܪܟܝܐ، ܗܘ ܓܘܕܐ ܒܬ ܦܐܫ ܗܘܐ ܡܚܝܐ ܡܢ ܬܡܐ، ܕܘܢܝܐ ܒܫܚܠܦܐ ܗܘܐ. ܪܘܣܝܐ ܚܫܒܐ ܠܗ، ܓܘ ܐܝܕܐ ܕܐܠܡܢ، ܒܠܟܐ ܐܕܝܘܡ ܐܚܪܢܐ ܐܚܢܢ superpower ܕܗܘܝܐ ܗܘܐ Germany. ܐܚܢܢ ܡܘܕܝ ܬܚܡܘܠܐ. ܐܝܢܐ ܡܢ ܕܗܘ ܓܒܐ ܐܚܪܢܐ، ܓܘ ܫܢܬܐ ܕ1941، ܡܢܕܪܫ ܐܗܐ ܡܣܠܐ ܒܝܠ ܚܝܠܘ̈ܬܐ ܕܩܢܛܪܘܢܝܐ، ܝܢ ܚܝܠܘ̈ܬܐ ܕܐܡܪܝܟܐ، England، ܘܚܒܪ̈ܘܬܐ ܕܝܗ، ܐܬܐ ܠܗ ܐܗܐ ܚܪܬܐ ܩܕ ܗܫܝܪ ܗܘܝܡܘܢ ܡܢ ܕܐܘܐ ܓܘܕܐ، ܠܐ ܫܒܩܝܬܘܢ ܓܪܡܢܝܐ ܥܒܕܝ ܠܗ. ܩܐ ܒܘܬ ܗܕܐ، ܚܕ ܣܗܡܐ ܒܢܝ̈ ܐܘܡܬܐ ܕܝܢ ܗܘܐ ܠܗܘܢ ܦܠܫܐ ܬܡܐ، ܓܘ ܕܐܢܝ ܦܠܫܐ ܕܬܢܚ ܕܬܒܝܠܝܐ ܬܪܝܢܐ. ܐܝܢܐ ܚܕ ܡܢܕܝ ܐܚܪܢܐ ܥܒܝܕ ܠܗܘܢ ܒܢܝ̈ ܡܠܬܐ ܕܝܢ، ܝܗܘܐ ܐܗܐ ܕܩܕ ܐܗܐ أسباب، ܝܢ ܡܐܟܘܠܬܐ، ܝܢ ܠܒܝܫܬܐ، ܝܢ ܟܠ ܚܕ ܣܢܝܩܘܬܐ ܕܪܘܣܝܐ ܐܝܬ ܗܘܐ ܠܗ، ܡܝܬܘܝܐ ܗܘܐ ܓܘ ܐܒܕܢ ܚܘܪܡܫܗܪ، ܩܕ ܝܗܘܐ ܓܘ ܬܝܡܢܐ ܕܐܝܪܢ، ܝܗܒܐ ܗܘܐ ܩܐ ܡܨܠܘܝܐ ܗܘܐ، ܡܬܘܝܐ ܗܘܐ ܠܐܪܥܐ، ܐܝܬ ܓܪܓ ܐܢܝ ܡܫܝܢܐ ܓܘܪܐ ܛܥܢܐ ܠܒܠܝ ܗܘܐ ܠܗܘܢ، ܝܗܒܝ ܗܘܐ ܠܗܘܢ ܬܒܝܠ ܩܐ ܪܘܣܝܐ ܓܘ ܒܐܟܘ ܝܢ ܕܘܟܢ̈ܐ ܐܚܪ̈ܢܐ. ܗܝ ܐܘܪܚܐ ܕܩܕ ܝܗܘܐ ܒܪܚܫܐ، ܐܢܝ ܐܬܘܡܒܝܠ ܒܪܚܫܐ، ܓܢܝܗܝ ܬܘܪܨܐ ܠܗܘܢ، ܓܢܝܗܝ ܡܓܘܪܘܣܐ ܠܗܘܢ، ܣܒܒ ܗܝ ܥܕܢܐ ܠܝܬ ܗܘܐ ܠܗ ܐܝܪܢ ܐܘܪ̈ܚܬܐ ܗܕܟܐ. ܐܢܫ̈ܐ ܕܝܢ ܒܘܫ ܙܘܕܐ ܐܬܘܪ̈ܝܐ ܥܒܝܕ ܠܗܘܢ ܐܗܐ ܡܢܕܝ. ܣܒܒ ܐܢܝ ܝܗܘܐ، ܐܢܝ ܕܩܕ ܝܗܘܐ ܫܘܦܝܪ̈ܐ ܩܕܡܝܐ ܐܢܝ ܗܘܐ ܠܗܘܢ، ܛܪܝܢܐ ܩܕܡܝܐ ܐܢܝ ܗܘܐ ܠܗܘܢ، ܡܘܠܦ ܠܗܘܢ ܩܐ ܒܢܝ̈ ܡܬܝܗܝ، ܡܘܠܦ ܠܗܘܢ ܩܐ ܚܙܡܢܝܗܝ، ܕܢܝܚܐ ܢܝܚܐ، ܐܚܪܢܐ ܒܐܠܦ̈ܐ ܬܪ̈ܟܐ ܓܘܪ̈ܐ، ܕܝܙܝܠ ܫܘܠܐ، ܠܒܘܠ ܗܘܐ ܩܘܫܘܢ ܬܡܐ. ܩܐ ܟܠ ܚܕ ܝܠܐ ܩܕ ܝܗܘܐ ܒܪܚܫܐ ܬܡܐ ܚܕ 10، 15 ܝܘܡܢ̈ܐ ܡܠܘܦܐ ܗܘܐ ܡܘܓܘܪ ܛܪܐ، ܝܗܒܐ ܗܘܐ ܚܕ ܬܪܟ ܒܐܝܕܗ ܐܡܪܐ ܩܘ ܚܘܫ. ܚܘܒ، ܐܘ ܚܩܝܪܐ ܫܡܝ ܕܐܠܗܐ ܐܚܢܢ ܗܝܟ ܠܐ ܚܙܝܐ ܩܕ ܚܕ ܚܘܙܕܓܐ ܓܘܪܐ ܗܘܐ ܐܬܝܐ ܒܝܠ ܐܬܘܪ̈ܝܐ ܩܐ ܐܡܪܝܟܝ̈ܐ ܝܢ ܒܝܠ ܐܬܘܪ̈ܝܐ ܩܐ ܓܢܝܗܝ. ܟܐ ܚܕ ܐܬܘܡܒܝܠ ܗܘܝܐ ܚܕܝܪܬܐ، ܚܕ ܐܬܘܡܒܝܠ ܗܘܝܐ ܢܘܪܐ ܕܒܝܩܬܐ، ܝܢ ܚܕ ܕܫܡܢ ܗܘܐ ܡܚܝܐ ܡܢ ܐܪܙܒܢܗ، ܠܐ ܝܕܥܝ ܗܘܐ ܣܒܒ ܩܡܘܕܝ ܐܢܝ ܓܘܢܩ̈ܐ ܕܝܢ ܐܘܚܟܐ ܚܝܠܢ̈ܐ ܘܐܘܚܟܐ ܓܢܒܪ̈ܐ ܗܘܘ، ܩܕ ܣܡܐ ܙܐ ܐܝܬ ܗܘܐ ܠܗܘܢ ܚܕ، ܒܠܟܐ ܙܘܕܐ ܡܢ 10، 20 ܕܐܢܝ ܫܡܢ̈ܐ ܐܬܝܢ، ܐܢܐ ܟܐ ܡܨܢ ܩܐ ܕܝܗ ܕܐܢ ܬܢܝܢ ܠܗܘܢ، ܩܕ ܐܢܝ ܝܗܘܘ ܡܚܝܢ̈ܐ ܕܒܘܟܣ، ܒܘܟܣܘܪ̈ܐ ܓܘܪ̈ܐ، ܚܝܠܢ̈ܐ ܓܘܪ̈ܐ. ܟܐ ܚܙܝ ܗܘܐ ܡܢܣܐ ܩܕ ܐܘܪܚܐ ܕܐܢܝ ܩܛܝ ܗܘܐ ܠܗ، ܒܐܬܝܐ ܗܘܐ ܚܕ ܕܣܬܐ ܡܢ ܒܢܝ̈ ܐܝܪܢ ܝܢ ܬܘܪܟܝܐ ܝܢ ܟܘܪܕܝܐ ܝܢ ܟܘ ܡܢܕܝ ܕܝܗܘܐ، ܒܐܬܝܐ ܗܘܐ ܐܘܪ̈ܚܬܐ ܩܛܝ ܗܘܐ ܠܗ ܐܢܝ ܦܠܫܐ ܗܘܐ ܡܚܝܐ ܗܘܐ ܒܡܘܫܬܐ. ܒܐܝܕܝܗܝ ܡܚܝܐ ܝܗܘܐ ܟܬܢ، ܡܪܘܟܐ ܝܗܘܐ ܟܠܗ، ܐܘܪܚܐ ܦܬܚܐ ܗܘܐ، ܒܘܙܕܥܐ ܝܗܘܐ. ܐܚܢܢ ܠܐܟܐ ܐܝܬܠܝ ܚܕ ܚܒܪܐ ܐܢܐ ܪܒܐ ܩܘܪܒܐ ܕܝܝ، ܪܒܐ ܟܐ ܡܚܒܢܗ، ܫܡܗ ܝܠܗ ܝܘܪܐ ܒܝܬ ܡܠܫ، ܟܕ ܩܪܚ ܠܗ ܝܘܪܟܐ. ܐܝܟ ܕܝܘܟܘܢ. ܐܘܐ ܝܗܘܐ ܚܕ ܡܢ ܕܐܢܝ ܒܘܟܣܘܪ̈ܐ، ܟܕ ܓܢܗ ܫܛܪܐ ܝܗܘܐ ܡܨܝ ܐܬܡܒܝܠ، ܒܒܗ ܝܠܗ ܡܪܐ ܕܐܬܡܒܝܠ، ܐܚܘܢܘ̈ܬܗ ܝܠܗ ܡܪ̈ܘܬܐ ܕܐܬܡܒܝܠ. ܐܘܐ ܓܘ ܟܠܗ ܐܝܪܢ ܗܡܢܝܬܘܢ ܐܢܐ ܕܘܣܬܢ ܝܘܢ، ܐܗܐ ܥܕܢܐ ܫܡܐ ܕܝܘܪܟܐ ܡܝܬܝ ܗܘܐ ܠܗ ܟܪܓܠܝ ܗܘܐ. ܬܚܡܢܘܢ ܩܕ ܐܢ ܡܢܝܣܢ ܐܗܐ ܐܘܡܬܐ ܕܝܢ ܠܐ ܗܘܝܐ ܗܘܐ ܬܡܐ. ܐܢ ܐܗܐ ܐܘܡܬܐ ܕܝܢ ܠܐ ܗܘܝܐ ܗܘܐ ܡܘܦܠܚܬܐ ܚܝܠܗ، ܡܨܝܬܐ، ܗܘܢܐ ܬܡܐ، ܡܘ ܒܬ ܩܘܡ ܗܘܐ؟ ܐܢܓܠܣܢܝ̈ܐ ܒܫܡܛܝ ܗܘܘ، ܐܡܪܝܟܝ̈ܐ ܒܫܡܛܝ ܗܘܘ، ܓܪܡܢܝ̈ܐ ܚܝܠܢ̈ܐ ܒܬ ܐܬܝ ܗܘܘ، ܬܘܪܟܝܐ ܒܬ ܥܒܪܝ ܗܘܘ ܓܘ ܐܝܪܢ، ܟܠ ܡܢܕܝ، ܡܢܕܪܫ ܬܫܥܝܬܐ ܕܕܘܢܝܐ ܒܬ ܫܚܠܦ ܗܘܐ. ܬܫܥܝܬܐ ܕܕܘܢܝܐ ܠܐ ܗܘܝܐ ܐܗܐ ܬܫܥܝܬܐ ܕܐܕܝܘܡ ܩܕ ܝܘܚ ܐܚܢܢ ܒܚܙܝܐ. ܐܢ ܡܢܕܝܢ̈ܐ ܗܘܐ ܩܕ ܩܘܡ ܠܗܘܢ ܓܘ ܕܗܘ ܡܬܚܐ ܕܩܕ ܝܢ ܗܘܐ ܐܢܐ ܓܪܘܘܣܐ ܓܘ ܕܐܗܐ ܪܘܚܐ. ܒܪܚܫܢ ܗܘܐ ܬܙܐ 5 ܫܢ̈ܐ ܓܘ ܡܕܪܣܐ. ܬܙܐ ܬܦܩܬܝ ܒܬܦܩܘܢ ܗܘܐ ܒܕܐܢܝ ܐܝܪܦܠܢ ܬܘܪܘܣܢܝܐ ܒܐܬܝܐ، ܪܦܘܝܐ ܒܘܡܒܐ، ܟܘܫܘܢ ܬܘܪܘܣܢܝܐ ܒܐܬܝܐ. ܗܠܒܬ ܐܚܪܢܐ ܓܢܘܟܘܢ ܒܝܕܥܝܐ ܝܬܘܢ ܐܚܢܢ ܐܬܘܪ̈ܝܐ ܙܐ ܒܕܗܝ ܗܝܡܢܘܬܐ ܕܐܝܬܠܢ ܒܪܘܣܢܝܐ، ܐܚܢܢ ܒܚܫܒܐ ܝܘܚ ܩܕ ܐܘܐ ܐܬܝܐ ܠܐܟܐ، ܐܘܐ ܝܠܗ ܚܒܪܐ ܕܝܢ، ܐܘܐ ܝܠܗ ܒܒܐ ܕܝܢ، ܐܘܐ ܝܠܗ ܣܬܠܝܢ. ܓܘ ܕܗܝ ܥܕܢܐ ܐܢܐ ܠܒܠܝ ܒܐܬܝܐ ܝܠܗ ܒܢܝ̈ ܡܬܘܬ̈ܐ ܕܝܢ ܟܕ ܝܗܘܐ ܦܦܪܘܣ ܒܓܫܐ ܓܘ ܐܠܘܢ ܡܬܘܬ̈ܐ، ܗܡܙܘܡܐ ܒܣ ܣܝܣܬ ܕܕܘܢܝܐ ܫܘܠܐ. ܒܒܢ ܣܬܠܝܢ. ܐܘܟܝ. ܚܪܬܐ ܚܙܐ ܠܢ ܩܕ ܠܐ، ܐܘܐ ܠܐ ܝܗܘܐ ܒܒܢ ܣܬܠܝܢ ܝܗܘܐ. ܚܕ ܡܢܕܝ ܐܝܢܐ ܟܠ ܡܢܕܝ ܕܝܗܘܐ، ܟܠ ܡܢܕܝ ܕܝܗܘܐ، ܐܚܢܢ ܒܝܕܥܝܐ ܝܘܚ ܩܕ ܒܢܝ̈ ܪܘܣܝܐ، ܠܐ politician ܕܪܘܣܢܝܐ، ܒܢܝ̈ ܪܘܣܝܐ ܡܚܒܢ̈ܐ ܕܡܠܬܐ ܕܝܢ ܝܗܘܐ. ܐܕܝܐ ܓܘ ܚܕ ܗܕܟܐ ܐܝܟܢܝܘܬܐ ܐܢܐ ܗܘܐ ܠܝ ܓܪܘܘܣܐ. ܥܝܢܝ ܬܙܐ ܦܬܚܢܐ ܓܘ ܦܠܫ̈ܐ، ܬܙܐ ܦܬܚܢܐ ܓܘ ܚܙܝܬܐ ܕܐܢܝ ܡܢܕܝܢ̈ܐ. ܠܒܠܝ ܒܐܬܝܐ ܝܠܗ، ܒܣ ܪܦܐܝܠ ܚܢ ܬܘܢܝ ܠܝ. ܪܦܐܝܠ ܚܢ ܡܢ ܒܬܪ ܩܕ ܝܗܘܐ ܐܚܪܢܐ ܡܢ ܒܬܪ ܦܠܫܐ ܩܕܡܝܐ ܚܝܫܐ ܗܘܐ ܠܥܝܪܩ. ܡܢ ܒܬܪ ܗܕܟ ܩܕ ܚܙܐ ܠܗ ܡܢܕܪܫ ܐܘܪܘܣܢܝܐ ܐܬܐ ܠܗܘܢ ܬܡܐ، ܟܡ ܠܕܪܐ ܐܬܐ ܠܗ ܠܐܝܪܢ، ܚܕ ܐܢܫܐ ܣܒܐ ܗܘܐ ܗܝ ܥܕܢܐ. ܐܚܪܢܐ ܚܕ ܓܘ ܓܝܠܘܬܗ ܓܘ ܥܕܢܐ ܕܦܠܫܐ ܩܕܡܝܐ ܗܘܝܐ، ܝܥܢܝ، 34 ܫܢ̈ܐ ܥܒܝܪܐ ܝܢܐ ܡܢܗ، ܗܝ ܥܕܢܐ ܐܢ ܗܘܚ ܡܣܐ ܫܘܓܐ 65 ܫܢ̈ܐ، 70 ܫܢ̈ܐ ܐܢܫܐ ܒܬ ܗܘܐ. ܐܘܐ ܟܐ ܚܝܐ ܗܘܐ ܓܘ ܚܕ ܒܝܬܐ، ܐܝܬ ܡܬܐ ܕܒܒܪܐ ܕܝܗ ܗܘܐ، ܐܝܬ ܗܘܐ ܠܗܘܢ ܡܢܕܝ ܚܙܡܝܬܐ، ܐܝܬ ܗܘܐ ܠܗܘܢ ܡܢܝܗܝ ܝܢ ܠܐ، ܐܝܢܐ ܫܡܗ ܝܠܗ ܐܘܣܬܐ ܣܝܕ، ܩܕ ܢܓܪ ܝܗܘܐ، ܢܓܪܘܬܐ ܟܐ ܥܒܕ ܗܘܐ، ܚܕ ܡܢ ܕܐܢܝ ܢܓܪ̈ܐ ܪܒܐ ܡܪܐ ܫܡܐ ܓܘ ܐܝܪܢ ܝܗܘܐ. ܓܘ ܐܝܪܢ ܐܝܬ ܗܘܐ ܠܢ ܚܕ ܢܓܪ ܒܘܫ ܥܠܠ ܡܢ ܟܠܗ ܕܐܢܝ ܝܗܘܐ ܐܘܣܬܐ ܝܘܣܦ. ܐܘܣܬܐ ܝܘܣܦ ܐܝܬ ܗܘܐ ܠܗ ܬܠܬܐ ܫܓܝܪ̈ܕܐ ܓܘܪܘܣ ܗܘܐ ܓܘ ܐܝܕܗ، ܚܕ ܡܢܝܗܝ ܐܘܣܬܐ ܣܝܕ ܗܘ ܩܕܡܝܐ ܝܗܘܐ، ܚܪܬܐ ܒܒܐ ܕܝܝ ܝܗܘܐ، ܒܒܐ ܓܢ، ܚܪܬܐ ܚܕ ܩܪܝܒܐ ܐܝܬ ܗܘܐ ܠܢ ܝܘܢܬܢ، ܐܘܢ ܝܗܘܐ. ܐܢܝ ܚܪܬܐ ܚܫ ܠܗܘܢ ܦܬܚ ܠܗܘܢ ܩܐ ܓܢܝܗܝ ܕܘܟܢ̈ܐ، ܓܢܝܗܝ ܝܠܗ ܐܪܒܥܐ ܕܘܟܢ̈ܐ، ܐܘܣܬܐ ܝܘܣܦ، ܐܘܣܬܐ ܣܝܕ، ܐܘܣܬܐ ܒܒܐ ܓܢ، ܒܢ ܐܘܣܬܐ ܝܘܢܬܢ. ܐܚܪܢܐ ܠܝܬ ܗܘܐ ܠܢ، ܐܢܫ̈ܐ ܕܚܡܫܐ ܠܝܬ ܗܘܐ ܠܢ ܓܘ ܐܘܪܡܝ. ܐܢܝ ܗܘܐ ܟܠܗ ܡܝܙ̈ܐ ܟܘܪ̈ܣܝܐ، حتى ܐܕܝܐ ܠܐ ܗܡܢܬ ܩܕ ܚܕ ܡܢ ܡܝܙ̈ܐ ܩܕ ܐܢܐ ܐܡܝܪܝ ܩܬܝ ܩܕ ܐܗܐ ܕܟܪܐ ܕܒܒܝ ܝܠܗ، ܐܢܐ ܒܥܝܢ ܐܗܐ ܠܒܠܚ ܠܗ ܬܗܪܢ. ܡܢ ܒܬܪ ܗܕܐ ܐܬܝܐ ܚܝܫܐ ܚܠ ܬܗܪܢ ܡܘܬܒܐ ܬܡܐ، ܐܝܢܐ ܐܚܪܢܐ ܠܐ ܡܨܚ ܗܘܐ ܡܝܬܚ ܗܘܐ ܠܐܟܐ. ܐܝܢܐ ܐܕܝܐ ܦܝܫܐ ܝܠܗ ܟܣ ܒܝܬ ܚܡܝܢܝ ܕܐܢܝ، ܒܝܬܘܬܐ ܚܡܝܢܝ. ܐܢܐ ܟܣܢ ܗܘܐ ܟܠ ܝܘܡܐ ܕܥܪܘܒܬܐ. ܠܒܠܝ ܒܐܬܝܐ ܝܠܗ. ܩܕ ܓܘ ܣܬܘܐ ܦܪܝܫܐܝܬ ܐܚܢܢ ܠܐ ܡܨܚ ܗܘܐ ܐܙܠܚ ܗܘܐ، ܝܠ ܙܥܘܪ̈ܐ ܗܘܐ، ܠܐ ܡܨܚ ܗܘܐ ܐܙܠܚ ܗܘܐ ܦܩܠܢ ܓܘ ܬܠܓܐ، ܓܘ ܓܕܝܠܐ، ܓܘ ܡܢܕܝ ܡܢܦܠܚ ܗܘܐ ܡܘܕܝ. ܒܒܝ ܟܐ ܛܥܢ ܗܘܐ ܩܐ ܕܝܝ ܐܠܚܨܘ، ܐܢܐ ܐܩܠܝ ܟܐ ܡܘܪܡ ܗܘܐ ܠܗܘܢ ܓܘ ܓܝܒܬܘ ܟܐ ܗܘܐ ܫܚܝܢܐ. ܐܘܟܝ. ܟܐ ܐܙܠܚ ܗܘܐ ܟܐ ܝܬܒܚ ܗܘܐ ܓܘ ܒܝܬܐ ܕܐܘܣܬܐ ܨܝܕ ܩܕ ܚܕ ܐܘܬܓ ܕܝܗ ܪܦܐܝܠ ܚܢ ܓܘܗ ܗܘܐ. ܒܬ ܐܙܠܚ ܗܘܐ ܚܪܡܫܐ ܡܬܚܠܚ ܗܘܐ ܠܗ، ܚܪܬܐ ܒܬ ܐܙܠܚ ܗܘܐ ܟܣ ܪܦܐܝܠ ܚܢ ܬܡܐ، ܐܘܣܬܐ ܨܝܕ ܒܟܬܗ ܐܣܬܪ، ܟܐ ܡܬܒܐ ܟܐܝ، ܡܬܒܐ ܓܘܙ̈ܐ، ܟܫܡܝܫ̈ܐ، ܠܡܕܝ ܟܠ ܡܢܕܝ، ܚܘܪܡܐ ܟܠ ܡܢܕܝ ܕܐܝܬ ܗܘܐ ܠܗ، ܩܕ ܬܚܠܚ ܗܘܐ ܬܡܐ. ܒܝܬܒܚ ܗܘܐ ܐܝܬ ܪܦܐܝܠ ܚܢ ܟܐ ܗܩܝ ܗܘܐ ܒܘܬ ܚܝܘܬܐ ܕܝܗ. ܕܐܟܝ ܗܘܝܬܐ ܝܠܗ، ܐܝܟܐ ܚܝܫܐ ܝܠܗ، ܡܢ ܡܐܝ ܦܠܝܫܐ ܝܠܗ، ܡܘ ܥܒܝܕܐ ܝܠܗ. ܚܕ ܓܗܐ ܠܐܟܐ ܐܢܐ ܬܦܝܩ ܠܝ ܒܚܕ ܓܘܢܩܐ، ܓܘܫܩ ܠܝ ܐܝܢܐ ܫܡܗ ܝܠܗ ܕܝܘܝܕ ܪܦܐܝܠ ܚܢ. ܕܝܘܝܕ ܪܦܐܝܠ. ܐܢܐ ܐܡܝܪܝ ܕܝܘܝܕ، ܐܗܐ ܫܡܘܟ ܡܘ ܝܠܗ؟ ܐܡܝܪܝ ܪܦܐܝܠ. ܐܡܝܪܝ ܐܢܬ ܡܘܕܝ ܚܙܡܝܬܐ ܐܝܬܠܘܟ ܡܢ ܕܗܘ ܪܦܐܝܠ ܚܢ؟ ܐܡܝܪܝ ܕܗܘ ܣܒܐ ܕܝܝ ܝܗܘܐ. ܐܘܟܝ. ܐܡܝܪܝ ܡܘ ܥܒܝܕܬ ܩܐ ܣܒܘܟ؟ ܐܡܝܪܝ ܗܡܢ ܗܝܟ ܡܢܕܝ ܠܐ ܒܝܕܥܝܐ ܝܘܬ، ܫܘܪܒ ܠܝ ܚܕ ܟܬܒܐ ܟܬܒܢ ܗܘܐ، ܠܐ ܗܘܐ ܠܗ، ܠܐ ܡܘܫܟܚ ܠܝ ܚܕ ܐܢܫܐ ܕܩܕ ܗܡܢܢ ܗܘܐ ܒܝܗ ܩܕ ܥܒܕܝ، ܡܛܒܥܝ ܗܘܐ ܠܗ، ܒܨܡܢܝ ܗܘܐ ܠܗ. ܐܡܝܪܝ ܩܬܘܟ ܚܙܝ ܕܝܘܝܕ، ܗܘ ܡܢܕܝ ܒܘܫ ܓܘܪܐ ܓܘ ܚܝܘܟ ܐܢܬ ܟܐ ܡܣܘܕܬ ܠܗ ܝܠܗ ܬܡܡܬܐ ܕܗܘ ܟܬܒܐ. ܟܠ ܡܢܕܝ ܕܡܢ ܐܝܕܝ ܦܠܛܐ ܐܢܐ ܒܬ ܥܒܕܢ ܩܬܘܟ. ܐܬܐ ܠܗ ܟܬܒܐ، ܚܕܟܡܐ ܫܢ̈ܐ ܡܢ ܩܕܡ ܐܕܝܐ، ܦܠܛ ܠܗ ܒܫܡܐ ܕܪܦܐܝܠ ܚܢ، ܗܪ ܒܕܝ ܪܦܐܝܠ ܚܢ، ܬܢܚ ܪܒ ܚܝܠܐ ܕܐܬܘܪ̈ܝܐ. ܬܡܐ ܡܢܝ interview ܥܒܝܕܐ ܝܠܗ، ܐܢܐ ܐܗܐ ܡܢܕܝ ܕܟܬܝܒܢ ܩܐ ܕܝܟܝ ܬܢܘܝܐ، ܐܗܐ ܡܢܕܝ ܗܘܩܝܐ ܠܝ ܬܡܐ، ܐܡܝܪܝ ܕܐܟܝ ܟܐ ܐܙܠܚ ܗܘܐ ܟܐ ܝܬܒܚ ܗܘܐ، ܪܦܐܝܠ ܚܢ ܡܘܕܝ ܝܗܘܐ، ܚܪܬܐ ܡܘ ܗܘܐ ܠܗ ܒܪܫ ܪܦܐܝܠ ܚܢ، ܓܘ ܫܢܬܐ ܕ1945، ܩܕ ܦܠܫܐ ܚܬܡ ܠܗ، ܐܫܬܐ ܝܪ̈ܚܐ ܐܘܪܘܣܢܝ̈ܐ ܠܐ ܦܠܛ ܠܗܘܢ ܡܢ ܐܝܪܢ، ܐܝܢܐ ܡܢ ܒܬܪ ܗܕܐ ܡܓܒܘܪ ܗܘܐ ܠܗܘܢ ܓܪܓ ܦܠܛܝ ܗܘܘ، ܦܠܛ ܠܗܘܢ. ܓܘ ܕܐܢ ܬܠܬܐ ܝܘܡܢ̈ܐ ܚܝܠܘ̈ܬܐ ܕܡܠܟܐ ܩܕ ܡܢ ܬܘܪܘܙ ܡܛܝ ܗܘܘ ܠܐܘܪܡܝ، ܬܠܬܐ ܝܘܡܢ̈ܐ ܡܕܝܢܬܐ ܢܦܝܠܬܐ ܗܘܐ ܓܘ ܐܝܕܐ ܕܐܢܫ̈ܐ ܝܬܒܢ̈ܐ ܓܘ ܐܘܪܡܝ، ܝܥܢܝ ܐܢܫ̈ܐ citizen ܕܐܘܪܡܝ. ܚܘܒ، ܐܝܟ ܕܐܙܚ ܕܝܡܘܩܪܛܝܐ ܪܘܣܢܝܐ ܩܐ ܕܝܢ ܡܚܘܒܐ، ܐܚܢܢ ܩܐ ܪܘܣܢܝܐ ܡܚܘܒܐ، ܡܫܠܡܢܘܬܐ ܕܝܢ، ܫܒܒ̈ܐ ܕܝܢ ܟܐ ܝܕܥܝ ܗܘܘ ܩܕ ܐܟܠ ܐܢܝ ܚܘܪ̈ܘܬܐ ܕܐܢܝ. ܒܣ ܡܘ ܥܒܕܐ؟ ܣܠܝܒ ܠܗܘܢ ܩܐ ܕܝܢ، ܣܠܝܒܐ ܠܗܘܢ ܡܬܘ̈ܬܢ، ܩܛܠ ܠܗܘܢ ܗܘ ܡܢܕܝ ܩܕ ܥܒܝܕ ܠܗܘܢ ܡܢܗ، including ܐܬܐ ܠܗܘܢ ܐܘ ܪܦܐܝܠ ܚܢ ܓܘ ܕܗܘ ܣܬܘܐ، ܓܘ ܕܗܝ ܩܪܬܐ. ܣܒܐ ܐܢܫܐ ܒܓܘܠܐ ܕܦܝܓܡܐ، ܡܘܪܫ ܠܗܘܢ ܡܢ ܫܢܬܐ، ܦܘܠܛ ܠܗܘܢ ܠܒܕܪ، ܚܕ، ܐܢܐ ܠܐ ܚܕ ܓܗܐ ܫܡܐ ܡܕܟܪܢ ܣܒܒ ܠܐ ܡܚܫܒܐ ܡܢ ܒܢܝ̈ ܒܝܬܗ ܝܕܥܝ ܠܗ ܐܗܐ، ܩܐ ܒܘܬ ܗܕܐ ܠܐ ܚܫܒܝ ܣܢܝܬܐ ܐܝܬ ܠܝ ܝܠܗ. ܐܝܢܐ ܫܡܗ ܝܗܘܐ ܓܡܫܝܕ. ܐܘܐ ܐܝܬ ܗܘܐ ܚܕܟܡܐ ܚܝܠܘ̈ܬܐ ܓܘ ܐܝܕܗ، ܚܕܟܡܐ ܬܘܦܢܓܐ ܓܘ ܐܝܕܗ، ܐܢܝ ܝܗܒܐ ܗܘܐ ܩܐ ܕܘܣܬܗ ܚܙܡܢܗ ܩܐ ܒܢܝ̈ ܡܬܗ. ܐܬܐ ܠܗܘܢ ܐܘ ܪܦܐܝܠ ܚܢ ܦܘܠܛ ܠܗܘܢ ܠܘܒܠ ܠܗܘܢ ܓܘ ܚܕ ܥܠܘܠܐ، ܪܒܐ ܡܪܐ ܫܡܐ ܟܐ ܩܪܝ ܗܘܐ ܠܗ ܥܠܘܠܐ ܕܚܝܡ، ܦܪܩܬܐ ܕܝܗ ܝܗܘܐ ܒܚܟܢ̈ܐ ܕܝܡܐ ܫܘܐ ܚܕ ܡܢܕܝܢ̈ܐ، ܐܝܢܐ ܐܚܪܢܐ ܓܘܕܐ ܬܡܐ ܐܘܪܚܐ ܦܪܩܐ ܗܘܐ. ܐܢܝ ܡܨܠܝܬܐ ܗܘܐ ܓܘܕܐ، ܡܘܨܠܝ ܠܗܘܢ ܓܘ ܕܗܝ ܐܘܪܚܐ، ܡܘܬܝ ܠܗܘܢ ܩܡ ܕܐܢ ܡܚܝܢ̈ܐ ܕܡܠܝܢ̈ܐ ܕܢܘܪܐ، ܐܢ ܣܪܒܙ ܕܝܗ، ܐܡܝܪܗ ܡܚܝܡܘܢ ܠܗ. ܓܢܐ، ܐܢܐ ܐܗܐ ܫܡܝܥܐ ܝܘܢ ܡܢ ܦܘܡܐ ܕܐܢ ܓܢܬ̈ܐ ܕܩܕ ܝܢܐ ܗܘܝܐ ܬܡܐ ܓܘ ܕܗܝ ܕܘܟܐ. ܐܡܪܐ ܐܢܝ ܫܒܥܐ ܬܡܢܝܐ ܓܢܬ̈ܐ ܩܕ ܝܗܘܐ ܟܠܝܐ ܬܘܦܢܓܐ ܒܐܝܕܝܗܝ ܩܕ ܡܚܝ ܗܘܐ ܩܐ ܪܦܐܝܠ ܚܢ، ܒܐܡܪܐ ܪܓܘܕܐ ܦܝܠܗ ܒܝܗ. ܟܘܪܟܪܗ ܒܓܡܫܝܕ ܒܝܗ، ܐܢܐ ܐܡܪܢ ܩܐ ܕܝܘܟܘܢ ܡܚܝܡܘܢ، ܐܝܢܐ ܐܢܝ ܒܐܡܪܐ ܡܢܕܝ ܠܐ ܡܚܝ. ܡܘܙܘܬܐ، ܡܢ ܚܕ ܣܒܐ ܐܢܫܐ ܒܙܕܥܐ ܝܗܘܐ. ܚܙܝ ܡܘܕܝ ܝܗܘܐ ܒܝܬܐ ܬܫܥܝܬܐ ܕܝܢ. ܚܪܬܐ ܒܐܡܪܐ ܓܡܫܝܕ ܬܦܢܟܐ ܦܘܠܛܐ ܠܗ، ܬܪܝ ܓܘܠܬ̈ܐ ܡܚܝ ܠܗ ܥܠܗ ܦܝܠܗ، ܐܕܝܐ ܐܡܝܪܗ ܡܚܝܡܘܢ ܐܕܝܐ. ܒܘܙܒܙ ܠܗܘܢ ܒܓܘܠܬ̈ܐ، ܡܢ ܬܡܐ ܡܘܝܐ ܠܗܘܢ، ܚܕܟܐ ܥܕܢܐ ܦܝܫ ܠܗ ܬܡܐ، ܚܪܬܐ ܥܕܢܐ ܐܬܪܐ ܫܠܝܠܗ، ܟܘܫܘܢ ܕܡܠܟܐ ܥܒܪܗ، ܒܢܝ̈ ܡܠܬܐ ܕܝܢ ܚܫ ܠܗܘܢ ܫܠܕܘ ܡܘܣܟܠܐ ܡܢ ܬܡܐ، ܣܒܒ ܪܒܐ ܩܘܪܒܐ ܝܗܘܐ ܥܠ ܥܕܬܐ ܕܡܕܢܚܐ، ܕܡܪܬܝ ܡܪܝܡ، ܓܘ ܐܘܪܡܝ، ܡܘܝܐ ܠܗܘܢ ܛܘܡܪ ܠܗܘܢ ܓܘ ܡܪܬܝ ܡܪܝܡ. ܐܟ. ܐܢܝ ܝܢܐ ܐܢ ܡܢܕܝܢ̈ܐ ܕܩܕ ܝܘܢ ܐܢܐ ܒܝܕܥܝܐ، ܐܝܢܐ ܗܠܐ ܓܘ ܣܘܪܝܬ ܝܘܢ. ܕܘܙ ܝܠܗ؟ ܒܣܝܡܐ ܪܒܐ ܡܩܪܐ ܗܘܡܪ. ܐܚܟܝ ܒܫܡܥܐ ܝܘܢ ܘܠܐ ܝܘܢ ܒܨܒܥܐ ܡܢ ܕܐܗܐ ܬܫܥܝܬܐ ܕܗܩܘܝܘܬܘܢ ܕܡܓܕ. ܪܒܐ ܡܢܕܝ ܗܘܩܝ ܠܘܟܘܢ ܩܕ ܓܗܐ ܩܕܡܝܬܐ ܒܫܡܥܐ ܝܘܢ، ܘܒܘܬ ܦܠܫܐ ܬܪܝܢܐ ܬܒܝܠܝܐ ܗܘܩܝ ܠܘܟܘܢ، ܒܚܫܒܢ ܐܚܢܢ ܒܬ ܗܘܝ ܠܢ ܚܕܟܡܐ ܚܘܪܙܐ ܩܕ ܥܡܘܟܘܢ ܗܡܙܡܚ ܘܬܡܡܚ ܠܗ ܗܡܙܡܬܢ، ܘܐܚܢܘܟܘܢ ܗܩܝܬܘܢ ܪܒܐ ܒܘܬ ܬܫܥܝܬܐ ܕܝܢ ܕܐܟܝ ܐܕܝܐ ܗܘܩܝ ܠܘܟܘܢ. ܒܚܫܒܢ ܐܗܐ ܒܬ ܗܘܐ ܚܕ ܣܗܡܐ ܡܢ ܚܘܪܙܐ ܕܝܢ، ܘܓܘ ܥܕܢܐ ܩܘܪܒܐ ܐܚܪܢܐ ܚܕܟܡܐ ܚܘܪܙܐ ܒܬ ܗܘܝ ܠܢ. ܐܘܕܝܘ ܩܕ ܪܒܐ ܠܐ ܫܪܫܝܬܘܢ، ܡܢ ܥܕܢܘܟܘܢ ܕܪܒܐ ܠܐ ܫܩܠܢ، ܐܢܝ 2 ܣܥܬ̈ܐ ܙܘܕܐ ܗܡܙܘܡܐ ܝܘܚ ܥܡܘܟܘܢ. ܒܬ ܡܬܚ ܥܕܢܐ ܓܘ ܕܐܢܝ ܬܪܝ ܝܘܡܢ̈ܐ ܒܐܬܝܐ ܝܢܐ، ܡܢܕܪܫ ܒܬ ܗܘܝ ܠܢ ܬܦܩܬܐ، ܘܡܢܕܪܫ ܗܡܙܡܚ ܚܕ ܣܗܡܐ ܐܚܪܢܐ ܡܢ ܚܘܪܙܢ. ܚܝܠܐ ܕܐܠܗܐ. ܪܩܘܪܕ. ܐܚܟܝ ܒܘܬ ܦܠܫܐ ܬܪܝܢܐ ܐܕܝܐ ܩܕ ܗܘܡܙܡ ܠܘܟܘܢ، ܠܐ ܒܥܝ ܠܝ ܗܡܙܡܢܘܟܘܢ ܩܛܥܢܐ، ܐܡܪܘܟܘܢ ܩܕ ܟܘܫܘܢܐ ܕܐܘܪܘܣܢܝܐ ܐܬܝܐ ܗܘܐ ܫܢܬܐ ܕ2001 ܓܘ ܐܝܪܢ، ܐܝܪܢ. ܡܕܢ، ܗܐ. ܘܗܝ ܥܕܢܐ ܓܘ ܐܬܪܐ ܕܪܘܣܝܐ ܩܕ ܝܗܘܐ ܦܠܫܐ ܓܘ ܐܬܪܐ ܕSoviet Union، ܕܘܙ ܬܢܚ ܠܗ، ܘܐܬܘܪ̈ܝܐ ܩܕ ܒܚܝܐ ܝܗܘܘ ܠܐܟܐ ܫܘܪܟ ܝܢܐ ܓܘ ܕܐܗܐ ܦܠܫܐ. ܟܠܗ ܠܘܒܠܐ ܝܢܐ ܦܠܫܐ ܡܢ 18 ܗܠ 45 ܫܢ̈ܐ، ܐܘܪ̈ܙܐ ܠܘܒܠܐ ܝܢܐ ܦܠܫܐ. ܐܘܦ ܐܬܘܪ̈ܝܐ ܕܝܢ ܡܢ ܡܘܬܐ ܟܠܗ ܠܘܒܠܐ ܝܢܐ ܦܠܫܐ. ܡܡܘܢܐ ܕܣܒܘܢܝ ܫܡܗ ܝܗܘܐ ܝܘܣܦ، ܫܢܬܐ 37 ܥܪܝܩܐ ܝܗܘܐ ܡܢ ܐܪܡܢܝܐ ܐܘܪܡܝ. ܣܒܒ ܫܢܬܐ 37 ܠܐܟܐ ܗܘܐ ܠܗ ܩܛܠܬܐ ܕܪܒܐ ܥܡܡܝ̈ܐ، ܥܡܡܝ̈ܐ. ܥܡܡܝ̈ܐ ܦܪ̈ܝܫܐ ܦܪ̈ܝܫܐ ܥܕܢܐ ܕܣܬܠܝܢ. ܘܗܝ ܥܕܢܐ ܒܒܐ ܕܣܒܘܢܝ ܦܝܫܐ ܝܠܗ ܩܛܝܠܐ، ܣܒܘܢܐ ܕܦܦܝ. ܐܝܢܐ ܐܚܘܢܐ ܕܗܘ ܡܘܡܛܝܐ ܝܠܗ ܥܪܩ ܗܘܐ، ܕܝܪܐ ܝܠܗ ܥܠ ܐܘܪܡܝ. ܘܦܝܫܐ ܝܠܗ ܬܡܐ ܗܠ ܫܢ̈ܐ ܕ60 ܬܡܐ ܡܘܢܝܚܐ ܝܠܗ. ܡܘ ܒܥܝܢ ܗܘܐ ܬܢܝܢ ܗܘܐ ܒܘܬ ܦܠܫܐ ܬܪܝܢܐ. ܒܝܬܘܝܬܐ ܕܐܗܐ ܝܘܣܦ ܩܕ ܝܗܘܐ ܓܘ ܐܘܪܡܝ، ܦܝܫܬܐ ܗܘܐ ܓܘ ܐܪܡܢܝܐ. ܒܪܘܢܗ ܥܡ ܒܪܘܢܐ ܕܒܪܚܡܝܗ ܗܘܝܐ ܝܢܐ ܠܘܒܠܐ ܦܠܫܐ، ܓܝܠ ܝܠ̈ܐ. ܐܢܝ ܒܝܕ ܟܘܫܘܢܐ ܕSoviet Union ܐܬܝܐ ܝܢܐ ܢܦܝܠܐ ܝܢܐ ܓܘ ܐܝܪܢ، ܓܘ ܗܡܕܢ، ܫܢܬܐ ܕ41. ܘܬܡܐ ܓܘ ܗܡܙܡܬܐ ܡܢ ܕܐܢܝ ܣܘܠܕܬ̈ܐ ܕܐܚܪ̈ܢܐ، ܡܢ ܕܐܢܝ ܕܩܕ ܝܢܐ ܕܐܝܪܢ، ܐܢܝ ܫܘܦܝܪ̈ܐ ܩܕ ܠܘܒܠܐ ܝܢܐ ܡܢܕܝ ܡܘ ܝܢܐ ܕܐܟܝ ܕܗܘܩܝ ܠܘܟܘܢ. ܐܢܝ ܝܠ̈ܐ 18، 20 ܫܢ̈ܐ ܣܘܪ̈ܝܐ ܗܘܝܐ ܝܢܐ. ܐܡܝܪܐ ܝܢܐ ܩܕ ܐܚܢܢ ܐܬܘܪ̈ܝܐ ܝܘܚ ܘܐܨܠܐ ܕܝܢ ܡܢ ܐܘܪܡܝ ܝܢܐ. ܓܘ ܐܪܡܢܝܐ ܝܘܚ ܐܝܢܐ ܡܢ ܐܘܪܡܝ ܝܢܐ ܡܐܚܢܢ. ܐܗܐ ܝܠܐ، ܒܪܘܢܐ ܕܐܗܐ ܝܘܣܦ، ܡܡܘܢܐ ܕܦܦܝ، ܐܡܝܪ ܠܗ ܐܘ ܒܒܝ ܕܫܢܬܐ 37 ܥܪܝܩܐ ܝܠܗ ܠܐܟܐ ܥܠ ܐܘܪܡܝ ܝܠܗ. ܠܐ ܒܝܕܥܝܐ ܐܝܟܐ ܝܠܗ، ܠܐ ܚܙܐ ܐܘ ܥܕܢܐ ܡܢ ܕܗܝ ܥܕܢܐ. ܐܢܝ ܐܬܘܪ̈ܝܐ ܕܐܘܪܡܝ، ܐܢܝ ܫܘܦܝܪ̈ܐ ܩܕ ܗܘܝܐ ܝܢܐ ܒܪܚܫܐ ܒܐܬܝܐ، ܝܕܥܝܐ ܝܢܐ ܩܕ ܠܐܟܐ ܐܝܬܢ ܬܪܝ ܝܠ̈ܐ ܐܬܘܪ̈ܝܐ. ܡܘܫܟܚܐ ܝܢܐ ܩܐ ܝܘܣܦ، ܐܡܝܪܐ ܝܢܐ ܩܕ ܒܪܘܢܘܟ ܠܐܟܐ ܝܠܗ. ܝܘܣܦ ܐܬܝܐ ܝܠܗ ܬܡܐ، ܡܘܕܥܐ ܝܠܗ ܡܢ ܩܐ ܕܐܢܝ ܦܪ̈ܨܘܦܐ ܐܚܪ̈ܢܐ، ܚܕ ܩܐ ܕܗܘ ܐܚܪܢܐ ܡܘܕܥܐ ܝܢܐ، ܩܕ ܐܡܘܪܘܢ ܩܬܗ، ܩܕ ܗܕܟܐ ܥܕܢܐ ܒܗܕܟܐ ܣܥܬ ܒܣܦܪܢ ܥܠܝܗܝ ܠܐܟܐ ܐܬܝ ܒܠܒܠܢ ܠܗܘܢ. ܒܠܒܠܢ ܠܗܘܢ ܠܐܘܪܡܝ، ܒܛܫܐ ܠܗܘܢ. ܩܕ ܠܐ ܢܓܣܬܢ ܡܢܕܪܫ ܠܒܠܝ ܠܗܘܢ Soviet Union ܘܓܘ ܦܠܫܐ ܐܙܠܝ ܬܠܩܝ ܚܕ ܡܢܕܝ. ܐܬܝܐ ܝܠܗ ܚܕ ܐܢܫܐ ܩܬܗ ܐܡܝܪܐ ܝܠܗ ܩܐ ܕܐܢܝ ܬܪܝ ܓܝܠܝ̈ܐ ܩܕ ܒܒܘܟ ܠܐܟܐ ܝܠܗ ܘܩܐ ܕܗܘ ܐܚܪܢܐ ܕܩܕ ܝܗܘܐ ܒܪܘܢ ܚܠܗ ܘܒܪܘܢ ܛܠܬܘܗ. ܐܡܝܪܐ ܝܠܗ ܩܕ ܝܘܣܦ ܠܐܟܐ ܝܠܗ، ܗܕܟܐ ܝܘܡܐ ܒܬ ܣܦܪ ܥܠܘܟܘܢ، ܫܩܠ ܠܒܠ ܠܘܟܘܢ. ܐܢܝ ܙܕܝܥܐ ܝܢܐ ܐܙܠܝ. ܘܬܘܚܡܢܐ ܝܢܐ ܠܙܡ ܩܕ ܡܕܒܪܢܐ ܕܐܗܐ ܫܘܦܐ ܐܝܟܐ ܕܐܚܢܢ ܝܘܚ، ܝܕܥܝ ܩܕ ܐܚܢܢ، ܩܕ ܐܢܐ ܒܒܝ ܠܐܟܐ ܝܠܗ. ܣܒܒ ܐܢ ܚܕ ܡܢܕܝ ܛܫܘܐ ܚܡܚ ܠܗ، ܝܕܥܝ ܒܩܛܠܝ ܠܗ، ܘܒܩܕ ܕܐܗܐ ܒܩܛܠܝ، ܘܒܩܕ ܕܝܢ ܒܩܛܠܝ. ܚܝܫܐ ܐܡܝܪܐ ܝܠܗ ܩܐ ܕܗܘ ܡܕܒܪܢܐ ܕܐܗܐ ܫܘܦܐ ܐܝܟܐ ܕܗܘܝܐ ܝܢܐ ܦܝܫܐ، ܩܕ ܒܒܝ ܠܐܟܐ ܝܠܗ ܘܕܘܠܗ ܝܕܥ ܠܗ ܩܕ ܐܢܐ ܠܐܟܐ ܝܘܢ، ܛܥܘܝܐ ܝܠܗ ܒܬܪܝ. ܬܪܘܢܬܝ ܗܪ ܗܝ ܥܕܢܐ ܡܘܬܒܐ ܝܢܐ، ܫܘܕܪܐ ܝܢܐ Soviet Union ܦܠܫܐ. ܡܢ ܐܝܪܢ ܦܘܠܛܐ ܝܢܐ، ܠܘܒܠܐ ܝܢܐ ܐܢܝ ܬܪܝ ܓܝܠܝ̈ܐ، ܩܕ ܡܢ ܒܒܗ ܠܐ ܬܦܩ. ܗܕܟܐ ܚܕ ܕܢܐ ܬܫܥܝܬܐ ܙܥܘܪܬܐ، ܩܐ ܕܐܗܐ ܬܫܥܝܬܐ ܕܐܚܢܘܟܘܢ. ܐܝܐ ܪܒܐ ܓܢܣܐ ܝܠܗ، ܐܢܐ ܙܐ ܡܪܝܐ ܡܢܬܝ ܒܬ ܗܩܢܟ ܓܘ ܕܐܢ ܒܬܪ ܦܠܫܐ. ܚܙܝܐ ܝܢܐ ܒܢܝ̈ ܐܘܡܬܐ ܕܝܢ ܘܪܒܐ ܪܒܐ ܗܕܟܐ ܠܐ ܨܦܝܝ ܫܘܠܢ̈ܐ ܕܝܢܐ ܗܡܫܐ ܒܪܝܫ ܥܠܡܐ ܕܝܢ. ܪܒܐ ܕܘܙ، ܪܒܐ. ܡܢ ܕܐܢܘܟܘܢ ܪܒܐ ܠܐ ܫܩܠܢ. ܐܘܟܝ. ܪܒܐ ܪܒܐ ܡܝܩܪܐ ܗܘܡܪ، ܩܐ ܕܐܗܐ ܚܘܒܘܟ، ܩܐ ܥܕܢܐ ܕܡܬܘܒܐ ܝܘܬ. ܒܣܡܬܐ. ܐܝܬܠܢ ܩܘܒܠܛܝܒܘܬܐ ܪܒܬܐ ܡܢܘܟܘܢ. ܘܗܘ ܒܣܝܡܐ ܡܝܩܪܐ ܘܣܝܠܝ ܫܘܡܢܘܦ، ܩܕ ܪܒܐ ܒܙܘܟܘܢ ܗܘܩܝ ܠܗ ܩܬܝ، ܘܐܡܝܪܗ ܪܒܐ ܐܢܢܩܝܬܐ ܝܠܗ، ܪܒܐ ܐܢܢܩܝܬܐ ܝܠܗ ܥܒܕܐ ܬܦܩܬܐ ܥܡ ܗܕܟܐ ܝܠܝܦܐ ܩܪܝܐ ܐܢܫܐ، ܘܐܕܝܐ ܐܢܐ ܒܚܙܝܐ ܝܘܢ ܩܕ ܪܒܐ ܕܘܙ ܝܗܘܐ. ܒܣܝܡܐ ܪܒܐ ܡܝܩܪܐ ܗܘܡܪ، ܐܗܐ ܝܗܘܐ ܚܕ ܣܗܡܐ ܕܚܘܪܙܢ، ܘܓܘ ܫܒܩܚ ܩܬܘܟܘܢ ܒܫܝܢܐ. ܒܫܝܢܐ، ܐܠܗܐ ܥܡܘܟܘܢ. ܗܠ ܕܐܗܐ ܓܗܐ ܐܚܪܬܐ ܬܦܩܚ ܥܡܘܟܘܢ. ܡܪܝܐ ܡܢܬܝ، ܡܪܝܐ ܡܢܬܝ. ܒܣܝܡܐ ܪܒܐ، ܗܠ ܝܘܡܐ ܕܬܠܬܫܒܐ. ܒܣܝܡܐ ܡܝܩܪܐ ܗܘܡܪ، ܒܣܝܡܐ. ܦܘܫ ܒܫܝܢܐ.